आज्ञा पचारिया पे तो मोर इच्छा अछि किंतु मु पछे पचारि हमर मंगल भाई पळे बोली बोलछथि हां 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 ताको मु फास्ट छाड़ दे मंगल भाई आइयो आइयो तो पचार कोडा पतो से आइयो मंगलू आइयो पचार तो पचार अच्छा बंद कर न औ हलो हलो का मामू हे हलो हलो का काद दलका छाती की सुंदर आबू जंग तले अछि भर गात बुद्धि बना कला सबू भंड भाबियोनी भाई जे भाबियो भंड ताकू 1001 दंड हलो हलो का काद दलका भंड कथा नै जे कहबो भंड ताकू 1001 दंड हलो हलो का काद दलका हो 900 ता छाती ऊपर आबू नहीं कि शांतपल्ली सुधीर जनता भाई भौणी एवं माँ मौसा समस्ते नमस्ते बयस अच्छा ये देवता पचारे प्रश्न कौन जान मु मत बुझे तो हल हल का ए हल हल का काद दल का छाती की सुंदर आबू हला हला नाचियो नाचियो तुम दी बसो नचे दवा ता पिला माने गाउ थुए नाचु थुए सुंदर ना खाली नाचिले कोन होबे याडे होतुवार जे सियाडे होतु हां बोला के लोक भाई हां हां गाइबा हां हां आ अरे हलो हलो का कादो दलो का छाती की सुंदर आबू अच्छा अंटा तळे अछि भौरी गातो हां ताकू देखेली काबू बुद्धि बना कला सबू बुद्धि बना कला सब हां ए कथा भन्न नाही नाही भलो कथा कहबा हां आ हे पंडित वर्ग माने पुराणे लक्ष्य कर पचारिबा प्रश्नर पुणी खोइब उत्तर अच्छा हलो हलो का कादो दलो का काहाकू कहंदी पुणी ए टुका हां अरे रसिक हेले सीना चंचल बुझिबो मूर्ख मूर्ख बनरे बुझुथिबो हां हां मन को कर स्थिर ए मोर बाप धन ए जिनिस गोटिए काहार हेबो नाम हां हां जगन्नाथ मूर्ति तैयारी करूथांती जेबे हां हां 12 वर्ष नब कलबर हुए तेबे हां 12 वर्ष के थरे हुअंती नब कले बर से हल हल कामुनी देखो हाथ तांकर हां हां आम परी रहिछि दुईटी हाथ कला चका चका आखि पुणी जे बंद हां हां इंद्र नीलमणि की बाना के तांकर हां ए कथा कहू चकी हे बाप मोर हां हां जगन्नाथ नाही हे नाही होइब नाही अन्य किछि दिगे दिय कही शुणिबे सभा जने रही नाही रे नाही जाइछि से चाली आउ से फेरिब नाही तोर डाक शुभिब नाही तोर डाक शुभिब नाही
বাবা পিতা অসরাতলু হরধার শরীর কর পথর অসরাতলু হরধার শরীর কর পথর ভোগিছিলে দুঃখ পাইবুরে সুখ ভোগিছিলে দুঃখ পাইবুরে সুখ সত্য পথ থাও তু আগে তোর ডাক শুভিব নাহি নাহি রে নাহি যাইছি সে চালে আউ সে ফেরিব নাহি তোর ডাক শুভিব নাহি পিতা বাবা হবনি মামা এটা ବୋଲେ ଗୋଟେ ହେଇଗଲା ପରା ଗୀତ ଗାଉଥିଲ ବୋଲୁଥିଲି କେଡ଼େ ଗୀତ ସୁନ୍ଦର ଗୀତଟେ ଗାଇଲୁ ବାପା ହେଲେ ବାପା ଆଜ୍ଞା ହଲ ହଲକା କାଦ ଦଲକା ଆଜ୍ଞା ଛାତି କି ସୁନ୍ଦର କୁହ ଛାତି କି ସୁନ୍ଦର ଆବୁ ଛାତି କି ସୁନ୍ଦର ଆବୁ ହଁ ହଁ ଜଙ୍ଘ ତଳେ ଅଛି ଭଅଁର ଗାତ ବୁଦ୍ଧିପଣା କଲା ସବୁ ଜଙ୍ଘ ତଳେ ଅଛି ଭଅଁର ଗାତ ବୁଦ୍ଧି ବଣ କଲା ସବୁ আরে কাহাকু পুଣି হল হলকা কাদ দলকা ছাতি কি সুন্দর আবু জঙ্ঘ তলে অছি ভଅଁର গাত বুদ্ধি বণে কলা সবু তেবে শুণ আচ্ছা ভণ্ড কথা নাই গোটে সুন্দর কথাটে মু কହୁছি বাবু এ সত্য যুগে মহিষাসুর হইলা বলিয়ার স্বর্গপুরটাকু অসুর কলা ছার খার ঠিক ঠিক সকল দেবঙ্গর হাহাকার বাণী বাণীরু জাত হইলে দুর্গা মহারাণী অসময় কালরে মা হইলে জন্ম দুর্গতি বেলরে তা দুর্গা হেলা নাম জনমী দুর্গা পচারিবে দেবতাঙ্গু কাহিকি জাত কল দেবতা মঙ্গু দেবতা মানে সর্বে যোড়ি দেলেনি কর মাগো মহিষাসুর অসুর কুগো মার স্বর্গপুর কু মাগো দেলানি ধাড়ি দেবতা মানে স্বর্গ সমতে দেলে ছাড়ি শুনিন দুর্গা মা মুরুকি হসি দেলে কিমিতি মারি বিমু মহিষাসুর বইলে অস্ত্র শস্ত্র দেবতা মানে সমতে দেলে বাহন করি এক সিংহকু সমর্পিলে এনু যুদ্ধ করিবাকু গলে মহিষা সঙ্গে অতি সুন্দরী দুর্গা তো নানা রঙে গলা বেলে শুণ মোর পণ্ডিত শ্রেণী চণ্ড মুন্ড নামে ঘে সেনাপতি বেনি তাহাকু কপটরে মারি দেলে মা দুর্গা অসুর কুল কুজ হই গলে দুর্ভাগা শুম্ভনি শুম্ভ মারিলে জগত জননী
ହଁ ହଁ ମହିଷାସୁରକୁ ମା ଭେଟି ଗଲେଣି ହଁ ହଁ ମାରିବାକୁ ମହିଷାସୁର ଗଲେ ଜନନୀ ହଁ ହଁ ବାପ ଆଜ୍ଞା ମହିଷାସୁର ସଙ୍ଗେ ରଣ କରିଲା ବେଳେ ଯେତେ ମାରିଲେ ଦୁର୍ଗା ମହିଷା ନ ମରେ ଛାଡ଼ିଦେଲେ ଦୁର୍ଗା ମା ମହିଷାସୁରକୁ ନମରୁ ଛାଡ଼ିଦେବି ଏ ଅସୁରକୁ ଏକାଳେ ଦେବତା ହେ ମଙ୍ଗଳା ଜନ୍ମ କଲେ ଶୁଦ୍ଧ ମାର୍ଗରେ ମା ଦୁର୍ଗାଙ୍କୁ ବତାଇଲେ ଜାନୁ ଯୌବନ ଦେଖିଲେ ଗୋ ମରିବ ଅସୁର ହଉ ଜାନୁ ଯୌବନ ମାଗ ଦେଖାଅ ତୋର ଶୁଣି କରି ଦୁର୍ଗା ମା କଲେ ନାହିଁ ନାହିଁ ନମରୁ ଅସୁର ଲଙ୍ଗଳା ହେବି ନାହିଁ ମାତ୍ର ଲଙ୍ଗଳା ହେଲେ ନାହିଁ ନ ମରିବ ଅସୁର ଏକାଳେ ଶୋଷ ହେଲା ଦୁର୍ଗାଙ୍କୁ ମୋର ଦେବତା ମାନେ ଚନ୍ଦନ ଦେବତା ମାନେ ହେ ଚନ୍ଦନ ତମ୍ବା ପାତ୍ରରେ ଅମୃତ ଭରିଦେଲେ ବିଷ ହେଲା ସେଠାରେ ତମ୍ବା ପାତ୍ରରେ ଦୁର୍ଗା ପାନ କଲେ ଅମୃତ ନିଶା ହୋଇଗଲା ବୁଢୀ ଦୁର୍ଗା ମାତ ଆପେ ଶାଢୀ ବ୍ଲାଉଜ ଚିରି ଦେଲେ ଲଙ୍ଗଳା ହୋଇନ ଦୁର୍ଗା ଠିଆ ହୋଇଲେ ଚାହିଁ ଯାଉଥିଲା ଏ ମହିଷା ଅସୁର ଚାହିଁ ଯାଉଥିଲା ଏ ମହିଷା ଅସୁର ଦୁର୍ଗାଙ୍କର ଦେଖିଲା ଉଲଗ୍ନର ଶରୀର ନାହିଁ ତ ବ୍ଲାଉଜ ପୁଣି ନାହିଁ ତ ଛାୟା ଏକାଳେ ଦୁର୍ଗା ମା କରିଲେ ମାୟା ଆରେ ହଲ ହଲ ଗାଁ ଆଉ କାଦ ଦଲ ଗାଁ ଛାତିରେ ଦେଖିଲା ଜଙ୍ଘ ତଳେ ଦେଖିଦେଲା गे ଭଉରୀ ଗାତ ବୁଦ୍ଧି ବଣା ହେଲା ସବୁ ମହିଷାସୁର ଦେଖିଲା ଜାନୁ ଯବନ ଦେଖିଲା ଭବଦ୍ବାରେ ଜଗତ କାରଣ ସେ ଭବଦ୍ବାରେ ଅଛି ଏ ସମତ ମହି 14 ଭୁବନ ଯାକ ପୁଣି ପୁରୀ ଅଛି ରହି ଦେଖି କରି ମହିଷା ଡାକିଲା ମାମା କରୁଣା କର ମା ଟିକିଏ ଯାହା ମା ବୋଲିବାରୁ ଦୁର୍ଗା ଶୂଳ ଟେକିଥିଲେ ଆଉ ଶୂଳଟା ପୁଣି ପକାଇ ନ ପାରିଲେ ମା ବୋଲି ଡାକିଲୁ ଆରେ ଯେବେ ନନ୍ଦନ ମୋ ସଙ୍ଗରେ ପୂଜା ପାଇବୁ ବହନ ବୋଲା ବେଳେ ମାମା ମୋତେ ଡାକିଦେଲୁ ମୋ ରୂପଟାକୁ ଯେବେ ତୁ ହିଁ ଚିହ୍ନିଲୁ ଏଣୁ ମହିଷା ମର୍ଦିନୀ ନାମ ହୋଇବି ତୋତେ ଧରି ଜଗତରେ ପୂଜା ପାଇବି ହଲ ହଲ ଗାଁ କାଦ ଦଲ ଗାଁ ଛାତିରେ ଜାନୁ ଯବନ ଦେଖିଲା ସବୁ ହଉରୀ ଗାତ ଦେଖି ଶୋଇଲା କାବୁ ତ୍ରିଶୂଳ ମାରିଦେଲେ ମା ତ ଦୁର୍ଗା ରାଣୀ ସେଦିନୁ ହୋଇଲେ ମହିଷା ମର୍ଦିନୀ ମନ କି ପାଉଛି କହ ଭଣ ଯାବର ଆଜ୍ଞା ମନ ପାଇଲା ସେଇ ମା ଦୁର୍ଗାଙ୍କର ଗୋଟେ ଗୀତ अरे तुम्हें दुर्गा देवी माँ तो डोरी रे बंधाली पुरुगा तो डोरी रे बंधाली पुरुगा मालो मालो दुर्गा देवी माँ आसिछि धरा कुमालो सरगर बेगी जीवित
লাগে আজ মরিবি তো লাগে আসিছি ধরা কোমাল সরগর বেগি জীবি তো লাগে আজ মরিবি তো লাগে এতিকি বিনতি মোর দুর্গা দেবী মা এতিকি